ປະກອບດ້ວຍອາຄານທີ 1 ອາຄານໂຄງສ້າງຜະສົມຄອນກຣີດເສີມເຫຼັກ ແລະ ເຫຼັກສອງຊັ້ນ. 2 ຫໍພັກໂຄງສ້າງຄອນກຣີດສອງຊັ້ນ. ໄດ້ຮັບຊາບເຖິງແນວທາງການຫາຄວາມຮູ້ເພີ່ມເຕີມທີ່ຂາດໃນງານອອກແບບກໍ່ສ້າງປະກອບດ້ວຍ 1 ກົດໝາຍງານອອກແບບກໍ່ສ້າງ, 2 ການອອກແບບງານກໍ່ສ້າງ, 3 ລາຍລະອຽດປະກອບແບບ, 4 ການຈັດທຳໃບສະແດງລາຍການວັດສະດຸ ແລະ ຄ່າໃຊ້ຈ່າຍ. ເລື່ອງທີ 1 ກົດໝາຍການອອກແບບກໍ່ສ້າງ. ຂໍ້ທີ 1 ການອອກແບບບັນໄດ ໃນຕອນແລກອອກແບບກວ້າງພຽງ 1 ເມດ, ຕ້ອງປັບແກ້ໄຂເປັນ 1.5 ເມດ ເພາະພື້ນທີ່ຊັ້ນ 2 ເກີນ 300 ຕາລາງເມດ ຕາມກະຊວງກົດໝາຍສະບັບທີ 55 ສ່ວນທີ 3 ຂໍ້ທີ 24. ຂໍ້ທີ 2 ການຄຳນວນນ້ຳໜັກບັນທຸກຈອນ ຕ້ອງຕວດປະກາດກະຊວງມະຫາດໄທ ເລື່ອງການອອກແບບໂຄງສ້າງອາຄານ ແລະ ລັກສະນະຄຸນນະສົມບັດຂອງວັດສະດຸທີ່ໃຊ້ງານໂຄງສ້າງອາຄານ ປີ ພ.ສ. 2566 ໝວດທີ 3 ນ້ຳໜັກບັນທຸກ ຂໍ້ທີ 11 ເພື່ອທີ່ຈະໄດ້ຄຳນວນນ້ຳໜັກບັນທຸກໄດ້ຕາມກົດໝາຍ. ຂໍ້ທີ 3 ການເລືອກໃຊ້ວັດສະດຸກໍ່ສ້າງ ຄວນເລີ່ມຈາກການເລືອກຕວດສອບວັດສະດຸຊະນິດຕ່າງໆ ຈາກມາດຕະຖານຜະລິດຕະພັນອຸດສາຫະກຳ. ຂໍ້ທີ 4 ການອອກແບບຕ້ອງຄຳນຶງເຖິງການແອ່ນຕົວຂອງຄານ ຈາກປະກາດກະຊວງມະຫາດໄທ ເລື່ອງການອອກແບບໂຄງສ້າງອາຄານ ແລະ ລັກສະນະ ແລະ ຄຸນນະສົມບັດຂອງວັດສະດຸທີ່ໃຊ້ງານໂຄງສ້າງອາຄານ ປີ ພ.ສ. 2567 ໝວດທີ 2 ວິທີການອອກແບບ ແລະ ຄຳນວນໂຄງສ້າງ ຂໍ້ທີ 8. 5 ໃນປັດຈຸບັນຕ້ອງສຶກສາກົດໝາຍການອອກແບບຕ້ານທານແຜ່ນດິນໄຫວ ຈາກມາດຕະຖານກົມໂຍທາທິການ ແລະ ຜັງເມືອງ ປີ ພ.ສ. 2564 ແລະ ປະກາດກະຊວງມະຫາດໄທ ເພື່ອເພີ່ມເຕີມການອອກແບບໂຄງສ້າງອາຄານປ້ອງກັນແຜ່ນດິນໄຫວໃນຈັງຫວັດທີ່ລະບຸຕາມມາດຕະຖານ.